ກ່ໄປດົນ ບໍ່ແກ່ໄປດົນ ລົ້ມສະຫຼາຍ ອີຣານລົ້ມສະຫຼາຍ. ບາງຄົນວ່າອາເມລິກາຊິລົ້ມສະຫຼາຍ ອາເມລິກາຊິເບິດອາວຸດ ເງິນໂດລາຊິຕົກ ນ້ຳມັນຊິແພງ ເສດຖະກິດຝືດເຄືອງ ອາເມລິກາຊິລົ້ມສະຫຼາຍ. ໃຫ້ເຈົ້າຝັນກາງແຈ້ງໂລດເດີ. ຊິເປັນແນວໃດ ອາເມລິກາກໍຍັງເປັນອາເມລິກາຢູ່ຫັ້ນ ຂ້າພະເຈົ້າໝັ້ນໃຈ. ຊິພໍ່ໃຫຍ່ທຳຢູ່ ພໍ່ໃຫຍ່ທຳບໍ່ຢູ່ ກໍຍັງເປັນອາເມລິກາຄືເກົ່າ ເພາະທະຫານເຂົາຍັງຢູ່ ກອງທັບເຂົາຍັງຢູ່ ອາວຸດເຂົາຍັງຢູ່. ດຽວນີ້ພວກລາວແດງຫັ້ນນະ ຊິມາເອສປຽນາສັງຄົມຢູ່ນອກຫັ້ນນະ ຂ້າພະເຈົ້າສາຍເຈີໃຫ້ເບິ່ງແລ້ວເດີ ສາດໄຟໃຫ້ເບິ່ງແລ້ວ. ຜູ້ໃດຢາກຄົບຄ້າສະມາຄົມກັບລາວແດງ ຄົບຄ້າໄປໂລດ ແຕ່ຢ່າເສຍໃຈທີຫຼັງເດ້. ເພິ່ນວ່າມັນຊິໂຕນບາດຫຼ້າໝາກແຕງສ້າງໜ່ວຍປາຍແລ້ວເດີພີ່ນ້ອງເດີ. ບັດຮອດເວລານັ້ນແລ້ວ ເຈົ້າຈະຖືກປະຈານເດ້ ເຈົ້າຈະກົ້ມໜ້າຕະເຍາະຢູ່ເດ້. ໃຫ້ຟັງດີໆ ພີ່ນ້ອງ ຂ້າພະເຈົ້າໄດ້ບອກໄປແລ້ວ ໄດ້ເຕືອນສະຕິໄປແລ້ວ. ພວກທ່ານຈະເສຍໃຈພາຍຫຼັງ ຖ້າພວກທ່ານບໍ່ຈຳວ່າເປັນຫຍັງຈັ່ງມີອົບພະຍົບ ເປັນຫຍັງຈັ່ງໄດ້ພັດບ້ານຈາກເມືອງ. ເຮົາມາສະແດງລະຄອນຫວາ ເຮົາມາຫຼິ້ນຫວາ ເຮົາໜີປະພໍ່ປະແມ່ມານີ້ມາຫຼິ້ນຫວາ ເຮົາສະໜຸກຫວາ ເຮົາດີໃຈຫວາ ຈຶ່ງຊິກັບຄືນໄປສະເຫຼີມສະຫຼອງວັນທີ 2 ທັນວາ. ບັກພວກລາວລີງມັນໄປສະຫຼອງວັນທີ 2 ທັນວາ ມັນບໍ່ກ້າເວົ້າຫຍັງ ເພາະວ່າຂ້າພະເຈົ້າຢູ່ຫັ້ນ. ມຶງເວົ້າແມ້ ຫົວໜ້າປະທານກອງປະຊຸມກໍບໍ່ໃຫ້ເວົ້າການເມືອງພຸ້ນວ່າ. ຂ້າພະເຈົ້າຊິເວົ້າຫຍັງ? ຂ້າພະເຈົ້າມາປະຊຸມ ຂ້າພະເຈົ້າມາຟັງປະຊຸມເດ້ ຂ້າພະເຈົ້າບໍ່ໄດ້ມາເວົ້າການເມືອງເດ້. ເວທີການເມືອງຂ້າພະເຈົ້າເວົ້າເຕັມແລ້ວ ຂໍໂທດເດີລູກພີ່ເດີ. ຂ້າພະເຈົ້າບໍ່ເວົ້າການເມືອງໃນບ່ອນເວທີຂອງທ່ານດອກ ເພາະວ່າຂ້າພະເຈົ້າມີເວທີ 7 ວັນ 7 ຄືນ ເວົ້າຈົນວ່າປາກຊິອອກ ຊິຫຼຸດອອກກໍຍັງເວົ້າໄດ້ ບໍ່ມີໃຜຫ້າມ. ຜົມກໍກົວແຕ່ລາວແດງນັ້ນແຫຼະຈະເສຍໃຈ ແລະຈະເສຍຮູ້ ເພາະຮູ້ຈັກໄທ ຕື້ນເຂີນໄປ. ສາທຸ ສາທຸ ຄັນເປັນຈັ່ງຊັ້ນ ສາທຸນະ. ຂໍໃຫ້ເປັນຈັ່ງຊັ້ນນະ ຕາຕາລານະ ຢ່າຈະຕົກຫຼຸມພາງຕົວເອງນະ. ຈຳໄດ້ໄໝ ນາຍພານ ນາຍພານຫ້າງກັບດັກໃສ່ສັດປ່າ. ນາຍພານກໍຫ້າງໄປ ຫ້າງໄປ ຫ້າງໄປເຍີະໆ ນາຍພານກໍຫຼົງທາງ. ເອົ້າ ມັນຫ້າງໄວ້ຕົງໃດນີ້ນໍ? ນາຍພານກໍໄດ້ເດີນໄປເລື້ອຍໆ ຫຼົງປ່າ ກັບມາ ມາຕົກຫຼຸມພາງຕົວເອງ. ຢ່າເປັນນາຍພານແບບນັ້ນນະ. ເວົ້າໃຫ້ຟັງ ຢ່າຂຶ້ນໃຈ ຢ່າຂຶ້ນໃຈແທນ ຢ່າຂຶ້ນໃຈ. ອັນເວົ້າໃຫ້ຟັງຫັ້ນນະ ຢ່າຂຶ້ນໃຈຫຍັງວະ. ຕ້ອງໃຈເຢັນໆ ຕ້ອງສະຫງົບ ຕ້ອງສະໝູດ. ບັ້ນລົບນີ້ກຳລັງມັນ ສັງຄົມກຳລັງຍາດແຍ່ງ ສັງຄົມກຳລັງມືດມົນ ມັນໄປພ້ອມໆກັນນະ. ແມ່ນຄວາມຕ້າ ກະລຸງກໍບອກວ່າ ຢ່າປະໝາດນະຄັບ ນາຍພານກໍຕາຍຍ້ອນພານ ນາຍພານຕາຍຍ້ອນໜ້າໜອງ ໄປລ່າສັດ ໄປລ່າສັດ. ນາຍພານນີ້ວ່າຊິຍິງກວາງໃຫ້ມັນຕາຍບາດດຽວ ຍິງເສືອນະ ເອົາແຕ້ມໃສ່ໜ້າໜອງ. ນາຍພານບໍ່ລືມວ່າຕົວເອງມີບາດຢູ່ໃນມື ເອົາມືໄປຈຸ່ມໜ້າໜອງມາເຊັດໃສ່ລູກໜ້າ ຊິຍິງພານຫັ້ນນະ. ພໍດີມືມັນບາດໜ້ອຍດຽວ ນາຍພານລົ້ມງ່ອຍລົງ ເພາະວ່າພິດໜອງເຂົ້າມື ລືມວ່າມີບາດໄມ້ບາດມື. ນາຍພານປະໝາດເກີນໄປ. ດັ່ງນັ້ນພີ່ນ້ອງ ຖາມວ່າ ຄົນລາວເຮົາພ້ອມຈະຮັບຄວາມຈິງໄດ້ແລ້ວຫຼືຍັງ? ພ້ອມຈະປະເຊີນຄວາມຈິງໄປພ້ອມໆກັນແລ້ວຫຼືຍັງ? ຂອບໃຈທ່ານສົມດີ. ລຸງສຸນທະລາ ຕິດຕາມຕະຫຼອດເດີລຸງ, ຂອບໃຈຫຼາຍໆເນາະ. ດຽວນີ້ຂ້າພະເຈົ້າຊິມາ ຫຼັງຈາກເວົ້າເລື່ອງຂ່າວອີຣານມາແລ້ວ, ສຳລັບອີຣານເນາະ ບໍ່ຕ້ອງກັງວົນ, ອາເມລິກາປາບແນ່ນອນໂລດ. ຕາຕາລາວ່າ ໄທນີ້ແຫຼະລຸງ ຮູ້ຈັກລາວແດງດີທີ່ສຸດ, ທີ່ປຶກສາໄທຄອມມິວນິດເກົ່ານັ້ນທັງນັ້ນ, ລາວແດງມັນຈະເອົາອະໄລໄປສູ້? ອໍ ກໍດີລະຊິ ຄັນເປັນຈັ່ງຊັ້ນເນາະ. ຕາມທີ່ລຸງວ່ານັ້ນນະ ລາວແດງນີ້ເສກກະໂຫຼກຫົວໄທແດງຂ້າມປະເທດໄທໄວປານຫຍັງເດີ, ຟັງດີໆເດີ. ລຸງຢູ່ໃນຫັ້ນ ໃນເຫດການເລີຍແຫຼະ. ໄທແດງໂປຣຈີນນີ້ຖືກລາວແດງເຂກກະບານຫົວຂ້າມປະເທດໄທໄວໆ. 1979 ຄອມມິວນິດໄທແດງຖືກລາວແດງ, ຄອມມິວນິດລາວແດງເຂກກະບານຫົວ. ເຂົາຈະໄມ່ຮູ້ຈັກກັນໄໝລະ? ເຂົາກໍຮູ້ຈັກກັນລະຊິ. ລຸງບອກແຄ່ນີ້, ບອກໃຫ້ຮູ້, ບອກເອົາບຸນ. ກ່ອນລຸງຊິມາເວົ້າຂະໜາດນີ້ນະ, ຖ້າລຸງບໍ່ປະສົບການມາ, ບໍ່ເຫັນໂລກມາ, ບໍ່ຜ່ານໂລກມາ, ບໍ່ຜ່ານໂລກຜ່ານໜາວມານະ, ບໍ່ກ້າເວົ້າດອກ, ເຊື່ອຂ້ອຍນີ້. ພວກໄປປະເຊີນໜ້າຄອມມິວນິດ ບໍ່ມີໃຜກ້າເວົ້າຈັກຄົນນະ. ແລະຖາມວ່າມີຜູ້ໃດກ້າມາເຂກໜ້າລຸງແບບນີ້ນະ? ມາປະເຊີນຜິດນະ ຈະກ້າບໍ່? ຈະມີອາກິມັງຕົວໃດຊິຈະມາປາບຂ້ອຍ? ຂ້ອຍສົ່ງເສີມຄວາມດີ ຄວາມຖືກຕ້ອງ, ຄວາມບໍ່ດີ ຄວາມບໍ່ຖືກຕ້ອງ ຂ້ອຍບໍ່ເອົານຳ. ຕົວນີ້ອັນທີ່ເຮົາຢືນໄດ້, ຢືນໄດ້ຍ້ອນຄວາມຈິງ, ສັດຈັງເວອະມະຕະວາຈາ ພີ່ນ້ອງ. ເຮົາເປັນອົບພະຍົບ, ເຮົາຕ້ອງສ້າງຄວາມພູມໃຈໃຫ້ອົບພະຍົບ. ພວກຄອມມິວນິດເກົ່າຕອນນີ້ຢູ່ໃນພາກຄວາມໝັ້ນຄົງ. ໂອ້ ຫຼາຍຄົນລຸງ. ໃຊ່ ຫຼາຍຄົນຈິງຢູ່ໃນຄວາມໝັ້ນຄົງ, ແຕ່ໄມ່ໄດ້ໝາຍຄວາມວ່າເຂົາຈະປາບຄອມມິວນິດນະ. ເຂົາຈະປະຄັບປະຄອງ ຫາໂອກາດນະຄັບ. ໄມ່ໃຊ່ວ່າເຂົາຖືຄວາມໝັ້ນຄົງແລ້ວເຂົາຈະໄປທຳລາຍ ໂນ. ເຂົາກໍຜູກສ່ຽວກັນ. ສະຫາຍເຂົາ, ເຂົາມີຈັນຍາບັນສະຫາຍ, ອຸດົມການຂອງເຂົານະ. ຕາຕາລາ ຢ່າຖຽງລຸງເນາະ, ຂໍໂທດນຳນະ, ຢ່າຖຽງລຸງ. ເອົາລະ ໝັ້ນໃຈກໍໝັ້ນໃຈໄປ, ແຕ່ດູກັນພາຍທ້າຍວ່າໃຄຈະເປັນອະໄລ, ໃຄຈະເຈີອະໄລ. ຕອນນີ້ເຈົ້າປັບບໍ່ທັນດອກ, ປັບບໍ່ທັນແນ່ໆ, ໂລກມັນປ່ຽນ. ໂລກມັນປ່ຽນ, ໂລກນີ້ກຳລັງປ່ຽນ. ແມ່ນໃຜຈະເຫັນວ່າອີຣານຖືກອາເມລິກາໄປລຸມແບບນັ້ນນະ, ຖືກອິດສະຣາແອນໄປລຸມແບບນັ້ນນະ, ໄດ້ຈັງຫວະເຂົາກໍເຮັດເຈົ້າໂລດ. ອາເມລິກາເສຍຢ່າງ, ຝຣັ່ງບໍ, ອັງກິດບໍ, ປະເທດໃດຊິໄປຕ້ານອາເມລິກາໃນໂລກນີ້? ຕ້ານໂລດ. ດຽວນີ້ຂ້ອຍກໍບອກແລ້ວເດ້, ຈີນຢາກໃຫຍ່ກໍມາໂລດ, ຂົນມາເລີຍທະຫານນັ້ນນະ. ພ້ອມບໍ່ຂົນທະຫານມານະ? ຄັບ ລຸງຮູ້. ຈະວ່າລຸງບໍ່ຮູ້ບໍ? ລຸງຮູ້ໝົດ. ນັບໄດ້ຮອດໂຕພຸ້ນ, ລຸງນັບ ບໍ່ແມ່ນນັບທຳມະດາເດ້, ນັບໄດ້ເປັນໂຕພຸ້ນ, ມີຈັກໂຕພຸ້ນ, ມັນຢູ່ໃນສາຍຕາລຸງເບິດ. ທະນະພອນວ່າ ໝໍງູກໍຕາຍເພາະງູ ແມ່ນບໍ່? ໃຊ່. ນາຍພານກໍຕາຍຍ້ອນຫ້າວໂຕເອງທີ່ຫ້າງໄວ້. ຫ້າງໄວ້ລະລືມ ຫຼົງທາງ ຝົນຕົກ ໄປຕົກຫ້າງໂຕເອງ ຕາຍຄາຫ້າງໂຕເອງນັ້ນແຫຼະ. ຄວາມໝາຍກໍແປວ່າ ຢ່າໄດ້ໃຈເກີນໄປ ຢ່າສະຫຼ້າໃຈເກີນໄປ ຢ່າໝັ້ນໃຈເກີນໄປທີ່ເຂົ້າໄປໜູນໃຫ້ລາວແດງມັນຢູ່ໄດ້. ລາວແດງມັນໄມ່ໃຊ່ເປັນລູກນ້ອງເຈົ້າ. ລາວແດງມັນມີຈີນ ມັນມີຣັດເຊຍ ມັນມີເກົາຫຼີເໜືອ. ຖ້າເຈົ້າເອົາປາບຈີນໄມ່ໄດ້ ເຈົ້າຍັງໄປອໍເຊາະກັບຈີນຢູ່ ເຈົ້າຊິໄປປາບລາວແດງຈັ່ງໃດລະ? ກໍຢາກບອກເທົ່ານັ້ນຊື່ໆ. ແລ້ວມັນຍັງມີຣັດເຊຍອີກ ເຈົ້າກໍຍັງເປັນເບ້ຍຣັດເຊຍ ເຈົ້າຍັງເປັນເບ້ຍຈີນຢູ່. ເຈົ້າປະເຊີນກັບຈີນໄມ່ໄດ້ ເຈົ້າປະເຊີນກັບຣັດເຊຍໄມ່ໄດ້ ເຈົ້າຈະໄປບອກວ່າຂ້ອຍຊິໄປປາບລາວແດງ. ລາວແດງຕິເອົາເຈົ້ານະ ໃຫ້ການເມືອງເຈົ້າສັບສົນຢູ່ຄູ່ມື້ນີ້ ບໍ່ແມ່ນລາວແດງບໍ່ເຮັດນັ້ນນະ. ມັນບໍ່ເຮັດກໍຜິດໃຜມັນເຮັດ ເຫັນບໍ່? ເຈົ້າກໍເຊື່ອແຫຼະ ເຈົ້າກໍ ໂອ້ຍ ຂ້ອຍນີ້ໄປເມືອງລາວນີ້ຂ້ອຍສະບາຍ ຄົນລາວນີ້ສະບາຍ ເພິ່ນວ່າຊັ້ນເດ້ ສະບາຍ ສະບາຍ ເພິ່ນວ່າ. ຄວາມນິຍົມຊົມຊອບ ລົດສະນິຍົມ ເພິ່ນວ່າກິນຫົວຄົນລາວມັນງ່າຍ ເພິ່ນວ່າ ເພິ່ນຄິດຈັ່ງຊັ້ນໃດ໋. ຄົນລາວນີ້ແຫງ ທຳໄມມັນເຫງົາຈັງເລີຍ ລາວກິນມັນໄດ້ງ່າຍ ເພິ່ນວ່າຊັ້ນເດ້ ງາບເລີຍ ຂະເໝືອບເລີຍ ເພິ່ນວ່າ ເພິ່ນຊິຂະເໝືອບ. ຂໍໂທດນະຄັບ ຂໍປະທານໂທດນະຄັບ. ຢ່າໄດ້ໃຈເກີນໄປແລ້ວກໍແລ້ວກັນນະຄັບ ບອກແຄ່ນີ້ ເຕືອນສະຕິ ຂໍເຕືອນສະຕິ. ກໍອີຣານກັບຈີນ ພວກຝ່າຍນິຍົມຈີນເຂົາກໍບອກວ່າ ເອີຍ ພວກອີຣານນອກປະເທດເຮັດຫຍັງບໍ່ໄດ້ດອກ ໝົດແລ້ວ ເຈົ້າອົບພະຍົບໄປຫຼາຍປີແລ້ວ 47 ປີແລ້ວ ເຈົ້າອົບພະຍົບໄປ. ຄົນໄທກໍຈະບອກ ໂອ້ຍ ລາວນອກທຳອະໄລໄມ່ໄດ້ຫຼອກນະ ໜີເປັນອົບພະຍົບ 50 ປີແລ້ວ ຈະເອົາອະໄລມາທຳ ຢູ່ກໍຢູ່ໄກແສນໄກ. ຄົນໄທກໍອາດຈະຄິດຢ່າງນັ້ນ ບອກວ່າຄົນລາວໄປຢູ່ຕ່າງປະເທດ 50 ປີແລ້ວ ຈະເອົາອະໄລມາສູ້ ວ່າຊັ້ນເດ້. ຈະໄປທາງໄຫນ? ຈະຂ້າມປະເທດໄທໄປເຫຼີ? ຈະໂດດຈ້ອງລົງເຫຼີ? ເພິ່ນວ່າ. ທ້າວອີຣານຢູ່ເມືອງອີຣານ ເພິ່ນກໍເວົ້າແບບດຽວກັນ ອີຣານ ໂມລາ ພວກໂມລາ ພວກແພະມັດຫົວນັ້ນ ບັກອາຍາໂຕເລາະນັ້ນນະ ບັກອາຍາໂຕເລາະ ມັນກໍວ່າ ໂອ້ຍ ອີຣານນອກປະເທດງຽບແລ້ວ ມັນຕາຍໄປແລ້ວ ມາບໍ່ໄດ້ດອກ ວ່າຊັ້ນ. ເຂົາລະສະຫຼາດກວ່າ ເຂົາລັອບບີ ເຂົາເຂົ້າໄປເປັນນັກການເມືອງ ເຂົາເຂົ້າໄປເປັນນັກທຸລະກິດ ເຂົາໄປເປັນແຮງງານ ເຂົາໄປເປັນຝ່າຍການເມືອງ. ພວກຄົນອີຣານໃນອາເມລິກາ ສາມາດຫຍັບເຂົ້າໄປໃກ້ໆ ຊິມໃສ່ຫູພໍ່ຕູ້ທຳ ພໍ່ຕູ້ທຳ ຈັງຫວະນີ້ເຮັດໄດ້ເລີຍ. ພໍ່ຕູ້ທຳຕັດສິນໃຈຍ້ອນວ່າມີຄົນອີຣານຢູ່ຕ່າງປະເທດ ມີນ້ຳໜັກ ມີນ້ຳໜັກ ເຫັນບໍ່? ທຸກສິ່ງທຸກຢ່າງນັ້ນມັນມີນ້ຳໜັກ. ບາງຄົນກໍວ່າ ໂອ້ຍ ກິວບານີ້ ກິວບາ in exile ນີ້ນະ ພວກໄພການເມືອງ ພວກໜີການເມືອງ ພວກອົບພະຍົບກິວບາ ຕາຍເບິດແລ້ວ ມາເຮັດຫຍັງບໍ່ໄດ້ດອກ ເພິ່ນວ່າ. ຊິມີຫຍັງ? ກິວບາ ເຫັນບໍ່? ຢູ່ໃກ້ໆອາເມລິກາ ຂ້າງຂີ້ແຮ່ອາເມລິການີ້ 50 ປີຕໍ່ມາ ມາໂກ ໂຣບິໂອ ໄດ້ເປັນລັດຖະມົນຕີຕ່າງປະເທດ. President Trump ຟັງມາໂກ ໂຣບິໂອ ໄດ້ບາດນີ້ ປາບກິວບາ ແຕກກະເຈິງແມ່ນບໍ່? ຫັນໃຈບໍ່ອອກແມ່ນບໍ່? ກົດທຸກສິ່ງທຸກຢ່າງ ປິດລ້ອມໄວ້ ບໍ່ຕ້ອງເຮັດເສິກ ເສິກແບບຊານສະຫຼາດ. ທະນະພອນວ່າ ຄົນລາວຫວັງຫຼົງດີໃຈ ທີ່ໄທໃຫ້ຄວາມຊ່ວຍເຫຼືອທາງ